ད་ལྟོ་ཅིག་ཕོ་ཉ་བསྐོར་རེ་བཞག། ཡ་ཡ། རྫོང་ནང་འདི་འཆམ་མཛད་པས། ཁྱེད་དེ་པ་ནང་འདི་ཡིན་ཡ། ཨོའི། ཁྱེད་དེ་པ་ནང་འདི་ཡིན། ཨ་ཏ་ར་རྫོང་ནང་འདི་བ་རེད། ཨ་ནི་རྫོང་ནང་ཡོད་པ་རྫོང་ནང་ཡོད་པ།